ଫାଇନାଲି ପଳେଇ ଆସିଛେ ଆମେ ଇଟା ଭବାନୀପାଟଣା, ଗୁଡ଼ାଘାଟ ଛକ୍। ଇନୁ ଟଫନ ଟାଉନ୍‌କେ ଯିମା, ସେନୁ ବିରିୟାନୀ ଧରମା ଆଉ ସେଟା ଆମେ ଆଗକେ ଯିମା। ଚାଲ ଯିମା, ବର୍ତ୍ତମାନ ଟଫନ ଟାଉନ୍‌କେ ଯିମା। ତ ପଳେଇ ଆସିଲୁ ଆମେ ଏଇଟା ଟଫନ ଟାଉନ୍, ତାର ସିଢ଼ିଟା। ତମକେ ତାର ଆଗରେ ଦେଖାବି କି ଟଫନ ଟାଉନ୍‌ର ରାସ୍ତା କେନ୍ ପାଖେ ଅଛେ। ଭବାନୀପାଟଣା ସେଣ୍ଟର ପାର୍କ ଯେନ୍ଟା ହୋଟେଲ ଅଛେ, ରେଷ୍ଟୁରାଣ୍ଟ ଅଛେ, ସେନ୍‌କେ ପଳେଇ ଆସବା, ତାର ଫ୍ରଣ୍ଟରେ ହିଁ ଟଫନ ଟାଉନ୍‌ଟା ଅଛେ, ଠିକ୍ ଅଛେ। ତ ବିରିୟାନୀ ବର୍ତ୍ତମାନ ଅର୍ଡ଼ର କରିଦେମା ବିରିୟାନୀଟା, ଠିକ୍ ଅଛେ। ବିରିୟାନୀ ଅର୍ଡ଼ର କଲେ ତ ୱେଟ୍ କର୍ମା ଟିକେ, ତାପରେ ବିରିୟାନୀଟା ଦେଲା ପରେ ଆମେ ପଲାମା। ତ ଯେହେତୁ ଲକଡାଉନ୍ ଅଛେ, ସେଲା ଭିତରେ କାହାକେ ଏଣ୍ଟ୍ରି ନାଇଁ ନା, ତ ସବୁ ସିଟ୍, ଚେୟାର, ଟେବୁଲ୍ ସବୁ ଏଇଟା କରାହେଇଛେ। ତ ବର୍ତ୍ତମାନ ବିରିୟାନୀ ପଳେଇ ଆସିଲା। ଟିକେ ବହୁତ ଟାଇମ୍ ଟିକେ ୱେଟ୍ କରିବାକୁ ପଡ଼ଲା, କେନ୍ ଟିକେ ଜଲ୍ଦି ପଳେଇ ଆସିଲି, ଆମକେ ବୁଲି ଯିବାର ଅଛି ନା, ସେଥିପାଇଁ ଜଲ୍ଦି ପଳେଇ ଆସିଲି। ତ ଏଇଟା ଆମର୍ ଏକଲା କାଛେ ବିରିୟାନୀ ଧରୁଛେ, ଆଉ ଦୁଇ ଲୋକ୍ ସେଆଡ଼େ ଅଛନ୍। ସେମାନକେ ଇନର୍ ବିରିୟାନୀ ଭଲ୍ ନାଇଁ ଲାଗେ, ସେମାନକେ ପ୍ଲେନ୍ ବିରିୟାନୀ ଭଲ୍ ଲାଗ୍ସି। ହେଲେ ସେମାନେ ନର୍ମାଲ୍ ବିରିୟାନୀ ଧରୁଛନ୍, ମତେ ଇନର୍ଟା ଭଲ୍ ଲାଗ୍ସି ଟଫନ ଟାଉନ୍‌ର, ସେଥିପାଇଁ ଇନର୍ଟା ମୁଇଁ ବିରିୟାନୀ ଧରିକି ଯାଉଛେ। ତ ଇଟା ଦେଖୁଥିବ, ଟଫନ ଟାଉନ୍ ଇଟା। ତ ଏଇ ଜାଗା ଏଇଟା ସେଣ୍ଟର ପଡ଼୍ସି କିମ୍ବା ଆମର୍ ବଙ୍ଗାଳୀ ମାନଙ୍କର, ତେଲୁଗୁ ମାନଙ୍କର ତାର୍ ଡେଲିସିୟସଟା ଗୁଟେ ଅଛେ, ସେଟା ଦେଖିପାରବ, ସେଣ୍ଟର ପାର୍ଟଟା ବି ଦେଖଲ ସେଟା। ତ ବର୍ତ୍ତମାନ ଚାଲ ସେମାନଙ୍କର ପାଖେ ଯିମା, ତାପରେ ରାବଣଦୋର ଯିମା। ତ ବର୍ତ୍ତମାନ ପଳେଇ ଆସିଲେ ଆମେ ରାବଣଦୋର, ଟିକେଟ୍ ଫିକେଟ୍ କର୍ମା, ଗାଡ଼ି ଲାଗିଛେ ଆମର୍ଟା। ତ ଟିକେଟ୍ ଫିକେଟ୍ କରି ସାରିଲା ପରେ ତାପରେ ଆଗକେ ବଢ଼ମା। ଟିକେଟ୍‌ଟା ପରେ 20 ଟଙ୍କା, 20 ଟଙ୍କା ଲାଗୁଛେ। ତାପରେ ଟିକେଟ୍ ସରିଲା, ବହୁତ ହିଁ ବଢ଼ିଆ ମଡ଼ିଫାଏ କରିଛନ୍। ତମେ ଯଦି ମଡ଼ିଫାଏ ଭିଡ଼ିଓଟା ଯଦି ନାଇଁ ଦେଖବାର୍, ମୋର୍ ଚ୍ୟାନେଲ୍‌ରେ ଅପଲୋଡ଼ ହେଇଛେ, ସେଠି ଯାଇକରି ତମେ ଦେଖିନିଅ। ଚ୍ୟାନେଲ୍ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ତ ବର୍ତ୍ତମାନ ପଳେଇ ଆସିଲୁ ଏଇଟା ପୁରା ୱାଟରଫଲ୍‌ର ଟପ୍ ଉପରକେ ପୁରା। ଯେନ୍ ମାନେ ୱାଟରଫଲ୍‌ଟା ନାଇଁ ଦେଖବାର୍, ଏନ୍ଜୟ ନାଇଁ କରବା ଭିଡ଼ିଓଟା, ଚ୍ୟାନେଲ୍ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କର। ବେଲ୍ ଘଣ୍ଟାଟା ବି ସେଠି ବଜାବ, ଯାହାର ଦ୍ୱାରା ତମେ ମୋ ଚ୍ୟାନେଲ୍‌ରେ ଯେତେବେଲେ ବି ଭିଡ଼ିଓ ଅପଲୋଡ଼ ହଉଛେ, ସାଙ୍ଗେ ସାଙ୍ଗେ ନୋଟିଫିକେସନ୍ ଆପଣଙ୍କର ପଲେଇ ଯିବା। ତାପରେ ଆମେ ଆମର୍ ଭିଡ଼ିଓଟା ଆପଣମାନେ ଦେଖିପାରବେ। ତ ଚ୍ୟାନେଲ୍‌କେ ଯାଉନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓଟା ବି ଲାଷ୍ଟ ଭିଡ଼ିଓ ଦେଖିଦଉନ୍, ଯେନେ କି ରାବଣଦୋର ଟୋଟାଲ୍ ଭିଡ଼ିଓ ଅପଲୋଡ଼ କରାହେଇଛେ, ରୋଡ଼ ଟ୍ରିପ୍ସ ଅପଲୋଡ଼ କରାହେଇଛେ, କେନ୍ତା କରି ତମେ ରାବଣଦୋରକେ ଆସିପାରବ, କେନ୍ତା କରି ତମେ ୱାଟରଫଲ୍ ଏନ୍ଜୟ କରିପାରବ। ତ ବର୍ତ୍ତମାନ ଆମର ରେଡ଼ି ହେଇଯାଇଛେ ବିରିୟାନୀ, ବର୍ତ୍ତମାନ ଖାନା ପିନା କର୍ମା। ତ ଚାଲ, ବହୁତ ଟାଇମ୍ ୱେଟ୍ କଲା ପରେ ଗୋଟେ ବିରିୟାନୀ ଦେଖ ଏଇଟା, ବହୁତ ଟାଇମ୍ ୱେଟ୍ କଲା ପରେ ଆମକେ ବିରିୟାନୀ ଖାବାକେ ମିଲୁଛେ। ତ ଏଇଟା କ୍ୟାମେରା ଗୋଟେ ଜାଗାରେ ଷ୍ଟାଣ୍ଡ ରଖିଦେଲି, କେନ୍ ସବୁ ଷ୍ଟେବୁଲ୍ ନାଇଁ ନା, କୋନ୍ ଜାଗାରେ ପଥର ଉପରେ ବସିକି ଖାବାକେ ପଡୁଛେ। ଷ୍ଟେବୁଲ୍ ଥିଲେ ଆମେ ଗୋଟେ ଜାଗାରେ କ୍ୟାମେରା ରଖିଥିଲେ ଯେନ୍ତା କି ବିରିୟାନୀ ସବୁ ଦେଖା ହେଇଥିତା। ତ ଟ୍ରାଏ କର୍ମା ବିରିୟାନୀ ଟିକେ ଦେଖାବାକେ ଯେ କେନ୍ତା ଲୁକ୍ ଅଛେ, ଠିକ୍ ଅଛେ। ତ ଫାର୍ଷ୍ଟ ଟିକେ ଟ୍ରାଏ କର୍ମା ଖାବାକେ ଯେ କେନ୍ତା ଲାଗୁଛେ ଯେ। ତ ଚାଲ, ବିରିୟାନୀଟା ବହୁତ ହିଁ ବଢ଼ିଆ ମସ୍ତ ଅଛେ, ମଜା ଲାଗୁଛେ। ମୋର୍ ତ ଯେତେ ଫେଭରେଟ୍ ଥିଲା ସେଥିଲାଗି ମୁଇଁ ଆନିଗଲି। ତମେ ଭବାନୀପାଟଣା କେବେ ଆଉଛ ବୋଲେ ଟ୍ରାଏ କରବ ଟଫନ ଟାଉନ୍, ତାପରେ ତମେ ଫିଡ଼ବ୍ୟାକ୍‌ଟା ମୋର୍ କମେଣ୍ଟରେ ଦେଇପାର। ଆଉ କିଏ ଯଦି ଟଫନ ଟାଉନ୍ ବିରିୟାନୀଟା ଖାଇଛ, କମେଣ୍ଟରେ ଦିଅ, ଫିଡ଼ବ୍ୟାକ୍ ଦେବ କି ଭଲ୍ ଲାଗ୍ସି କି ନାଇଁ ଲାଗେ ବୋଲିକରି, ଠିକ୍ ଅଛେ। ତ ତମର୍ ମନ୍ ବି ଟିକେ ଇଚ୍ଛା ଲାଗିଥିବା କି ବିରିୟାନୀଟା କେନ୍ତା ଦିଶୁଥିବା, କେନ୍ତା ନାଇଁ, ତ ଟିକେ ଦେଖିଦିଅ ବିରିୟାନୀଟା କେନ୍ତା ଲାଗୁଛେ। ତାର ଲେଗ୍ ପିସ୍‌ଟା ତାର ବହୁତ ହିଁ ବଢ଼ିଆ ମସ୍ତ ଲାଗ୍ସି। ତ ଚାଲ, ବର୍ତ୍ତମାନ ତମେ ଟିକେ ବିରିୟାନୀ ଦେଖିଦିଅ, ତାପରେ ଏନ୍ଜୟ କର୍ମା। ଆଉ ବହୁତ ଲୋକ୍ ଆସୁଛନ୍ ଆଜି ବୁଲି, ଯେହେତୁ ସଣ୍ଡେ ବି ଅଛେ, ଆମେ ବି ଆସିଛୁଁ, ଲୋକମାନେ ବହୁତ ଆସୁଛନ୍, ଠିକ୍ ଅଛେ। ମୋର୍ ଫ୍ରେଣ୍ଡ ମାନେ ଅଛନ୍। ଚାଲ, ଟିକେ ବିରିୟାନୀ ତମେ ଦେଖିଦିଅ ବି। ତ ଏଇଟା ହଉଛି ତାର ବିରିୟାନୀ, ଆର୍ ଏଇଟା ହଉଛି ମୋର୍ ବିରିୟାନୀ। ଦେଖ, ଏଟା ମାନେ ପଲିଥିନରେ ପାର୍ସଲ୍ ଥିଲା, ମୋରଟା ତମର ସେଟ୍ ଯେନ୍ ଥିଲା, ସେନେ ପଲିଥିନ୍ ଥିଲା। ଟେଷ୍ଟ ବହୁତ ହିଁ ବଢ଼ିଆ ମଜା ଲାଗୁଛେ, ମସ୍ତ ଅଛେ। ତ ମାନେ ଆସିକରି ଖାଇକରି କେବେ ତମେ ଏନ୍ଜୟ ବି କରିପାରବ। ରାବଣଦୋର ଆସବ, ଏନ୍ଜୟ କରବ, ବହୁତ ହିଁ ବଢ଼ିଆ ମଜା ଲାଗ୍ବା। ଆଉ ବିରିୟାନୀ ଗୋଟେ ପାର୍ସଲ୍ ଧରିକି ଆସିଥିବ, ଯେନ୍ତା ପୁରା ପେଟଟା ପୁରା ଫୁଲ୍ ଟାଇଟ୍ ହେବା, ବହୁତ ହିଁ ବଢ଼ିଆ ମଜା ଲାଗ୍ବା। ତ ଫାଇନାଲି ଖାଇ ସାରିଲା ପରେ ଟିକେ ରେଷ୍ଟ ନିଆ ହଉଛି। ଓ, ପୁରା ପେଟ୍ ଫୁଲ୍ ହେଇଯାଇଛି ପୁରା। ତମେ ବି ଆସ, ଟିକେ ଖାବାକେ ଟ୍ରାଏ କର ଆଉ ଏନ୍ଜୟ କର। ତ ଏଇ ଜଙ୍ଗଲ ସଫାରିର ଭିଡ଼ିଓଟା କେନ୍ତା ଲାଗଲା, ବିରିୟାନୀ ମାଡ଼ଟା କେନ୍ତା ଲାଗଲା, ଟିକେ କମେଣ୍ଟରେ ସିଓର ଜଣାବ। ତ ଆଜି ଭିଡ଼ିଓ ଏତ୍କି ଥିଲା, ବେଶୀ କିଛି ନାଇଁ କରୁଁ। ତ ଆଜି ଭିଡ଼ିଓଟା କେନ୍ତା ଲାଗଲା, କମେଣ୍ଟରେ ସିଓର ଜଣାବ। ଚ୍ୟାନେଲ୍ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କର। ଭିଡ଼ିଓକେ ଏତ୍କିନେ ଷ୍ଟପ୍ କର୍ମା। ଚାଲ, ଟେକ୍ କେୟାର, ବାଏ ବାଏ, ଜୟ ହିନ୍ଦ।